ܬܠܝܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܐܡܝܢ. ܒܕܐܗܐ ܝܘܡܐ، ܕܝܠܗ ܒܗܘܝܐ ܝܘܡܐ ܬܠܝܬܝܐ ܕܒܥܘܬܐ ܕܢܝܢܘܝ̈ܐ، ܐܝܢܝ ܕܟܠܢ ܥܕܬ̈ܐ ܡܕܢܚܝ̈ܬܐ ܘܗܪ ܗܕܟܐ ܥܕܢܐ ܙܐ ܐܘܦ ܐܢܝ ܕܝܢܐ ܡܢ ܥܕܬܐ ܕܩܘܦܛܝ̈ܐ أقباط، ܐܗܐ ܒܥܘܬܐ ܟܐ ܡܙܝܚܝ ܠܗ. ܡܢ ܐܠܗܐ ܒܣܡܐ ܠܗ ܩܘܕܡܐ ܒܗܘܝܐ ܝܠܗ ܗܠܒܬ ܚܡܫܒܫܒܐ ܕܝܠܗ ܐܡܪܚ ܠܗ ܚܡܫܒܫܒܐ ܕܩܘܒܠܛܝܒܘܬܐ ܝܢ ܛܥܢܬܐ ܕܡܢܬܐ. ܗܡܘܢܐ ܝܘܢ ܩܕ ܫܢ̈ܐ ܕܝܘܚ ܐܬܝܐ ܘܗܕܝܪܐ ܗܡܫܐ ܓܘ ܕܐܢܝ ܪ̈ܙܐ ܕܝܘܚ ܥܒܝܕܐ ܓܘ ܒܥܘܬܐ ܕܢܝܢܘܝ̈ܐ، ܪܒܐ ܡܢܢ ܗܡܘܢܐ ܝܘܢ ܩܕ ܒܝܕܥܝܐ ܝܢܐ ܥܠܬܐ ܝܢ ܣܒܒ ܕܐܗܐ ܒܥܘܬܐ. ܘܐܢ ܐܢܝ ܕܠܐ ܝܢܐ ܒܠܕ ܟܪܝܘܬܐ ܒܥܝܢ ܡܘܕܥܢ ܩܕ ܒܥܘܬܐ ܝܠܗ تضرع، ܚܕ supplication ܝܠܗ، ܩܕ ܐܠܗܐ ܟܐ ܡܩܪܒ ܠܗ، ܒܪܢܫܐ ܟܐ ܡܩܪܒ ܠܗ ܓܒܐ ܕܐܠܗܐ. ܘܐܝܟ ܕܝܠܗ ܒܐܬܝܐ ܩܐ ܕܝܢ ܓܘ ܬܫܥܝܬܐ ܕܟܬܒܐ ܩܕܝܫܐ، ܐܝܢܝ ܕܟܠܗ ܟܐ ܒܢܚ ܠܗ ܐܠܗ، ܝܠܗ ܩܕ ܡܚܙܘܝܐ ܝܠܗ ܚܕܐ ܩܘܡܬܐ ܕܝܠܗ ܩܘܘܡܐ ممكن 600، 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ، ܩܕ ܒܚܙܝܐ ܝܘܚ ܕܐܟܝ ܐܠܗܐ ܩܕܐ ܝܠܗ ܩܐ ܚܕ ܢܒܝܐ، ܚܕ ܢܒܝܐ ܕܠܐ ܝܠܗ ܡܢ ܓܢܣܐ ܐܫܘܪܝܐ ܝܢ ܐܬܘܪܝܐ. ܐܗܐ ܠܐ ܚܒܛܚ ܠܗ، ܚܪܒܫܚ ܠܗ، ܣܒܒ ܪܒܐ ܓܗ̈ܐ ܫܡܥܢ ܐܫܘܪ ܘܐܬܘܪ، ܐܫܘܪ ܘܐܬܘܪ. ܬܪܘܝ ܚܕ ܡܢܕܝ ܝܢܐ، ܗܝܟ ܦܘܪܫܘܢܝܐ ܠܝܬ ܒܝܠܝܗܝ. ܐܠܐ ܐܚܟܝ ܝܠܗ لغوياً ܡܢ ܝܘܢܝܐ، ܡܢ ܦܫܝܛܬܐ، ܐܝܢܝ ܕܠܫܢܐ ܐܪܡܝܐ ܦܝܫܬܐ ܝܠܗ ܡܘܬܒܬܐ ܐܬܘܪ، ܐܝܢܐ ܐܫܘܪ ܘܐܬܘܪ ܬܪܘܝ ܚܕ ܡܢܕܝ ܝܢܐ. ܠܐ ܕܪܫܚ ܝܢ ܦܠܫܚ ܕܐܢܝ ܡܢܕܝܢ̈ܐ. ܐܗܐ ܢܒܝܐ ܕܝܠܗ ܫܕܘܪܗ ܐܠܗܐ ܝܠܗ ܝܘܢܢ ܒܪ ܡܬܝܐ، ܐܡܬܝܐ. ܚܕܟܡܐ ܟܐ ܐܡܪܝ ܩܕ ܝܗܘܐ ܡܢ ܓܠܝܠܐ. ܫܕܘܪܗ ܝܠܗ ܐܠܗܐ ܠܢܝܢܘܐ ܡܕܝܢܬܐ. ܟܝܢܝܬܐ ܝܠܗ ܩܕ ܝܗܘܕܝ̈ܐ ܗܝܓܗ ܘܐܕܝܘܡ ܙܐ ܝܗܘܐ ܚܕ ܛܝܦܐ، ܚܕ شعب ܪܒܐ ܩܫܝܐ ܕܚܕܐ ܠܗ ܡܢܕܝ ܩܕܡܝܐ، ܕܬܪܝ ܠܐ ܡܚܒܝ ܗܘܘ ܫܒܘܩ ܡܢ ܓܢܝܗܝ. ܘܐܕܝܘܡ ܙܐ ܓܘ ܫܢܬܐ ܕ2026 ܕܝܘܚ ܒܚܝܐ ܗܠ ܐܕܝܘܡ ܒܚܙܝܐ ܝܘܚ ܩܕ ܝܗܘܕܝ̈ܐ ܐܚܟܝ ܩܐ ܓܢܝܗܝ ܡܚܒܝ. ܐܢ ܕܘܢܝܐ ܟܠܗ ܚܪܒܐ، ܐܚܟܝ ܐܢܝ ܦܝܫܝ، ܠܝܬ ܠܗܘܢ ܗܝܟ ܬܚܡܢܬܐ. So ܝܘܢܢ ܢܒܝܐ ܟܝܢܝܬܐ ܝܠܗ ܩܕ ܗܘ ܝܠܗ ܝܗܘܕܝܐ ܩܝܡܐ ܓܘ ܝܘܠܦܢܐ ܕܢܡܘܣܐ ܝܢ شريعة ܕܡܘܫܐ، ܩܕ ܐܠܗܐ ܒܐܡܪܐ ܝܠܗ ܩܐ ܕܝܗ ܬܐ ܫܕܪܢ ܚܕܝܐ ܩܕ ܐܙܠܬ ܠܢܝܢܘܐ. ܢܝܢܘܐ ܕܝܠܗ ܢܝܢܘܐ، ܕܝܠܗ ܐܫܘܪ ܒܓܢܗ. ܟܝܢܝܬܐ ܝܠܗ ܝܘܢܢ ܢܒܝܐ ܐܝܡܢ ܫܡܥ ܠܗ ܐܗܐ ܡܢܕܝ ܠܐ ܡܚܒ ܠܗ. ܣܒܒ ܕܐܟܝ ܐܢܐ ܚܕ ܝܗܘܕܝܐ ܫܕܘܪܐ ܝܘܢ ܓܘ ܚܕ ܛܝܦܐ ܢܘܟܪܝܐ، ܘܐܝܢܐ ܒܝܕܥܝܐ ܝܘܚ ܩܕ ܐܗܐ ܛܝܦܐ ܠܐ ܝܠܗ ܛܝܦܐ ܕܐܠܗܐ. ܐܝܢܐ مشيئة ܕܐܠܗܐ، ܨܒܝܢܐ ܕܐܠܗܐ، ܝܢ the will of God ܝܗܘܐ ܩܕ ܝܘܢܢ ܓܪܓ ܐܙܠܬ. ܓܪܓ ܐܙܠܬ ܠܢܝܢܘܐ. ܘܐܚܪܢܐ ܐܝܟ ܕܝܠܗ ܒܐܬܝܐ ܩܨܬ ܟܠܢ ܒܝܕܥܝܐ ܝܘܚ ܩܕ ܝܘܢܢ ܓܪܘܒܐ ܝܠܗ ܕܥܪܩ ܡܢ ܩܡ ܐܠܗܐ. ܓܪܘܒܐ ܝܠܗ ܩܕ ܥܪܩ ܡܢ ܐܠܗܐ، ܠܐ ܐܙܠ ܠܢܝܢܘܐ، ܒܬܝܒܐ ܝܠܗ ܓܘ ܚܕ ܓܡܝ، ܐܝܢܝ ܕܒܚܫܐ ܝܗܘܐ ܩܐ ܬܪܫܝܫ. ܬܪܫܝܫ ܐܝܟ ܕܝܢܐ ܦܫܘܩܐ ܩܐ ܕܝܢ ܝܠܗ ܐܣܦܢܝܐ ܕܐܕܝܘܡ، ܗܕܟܐ ܝܢܐ ܦܫܘܩܐ. So ܡܢ ܓܒܐ ܕܐܙܠ ܩܐ ܢܝܢܘܐ ܒܚܫܐ ܝܠܗ ܩܐ ܐܣܦܢܝܐ، ܒܥܐ ܥܪܩ ܩܐ ܬܡܐ. ܟܕ ܠܐ ܝܠܗ ܒܝܕܥܝܐ ܩܕ ܐܝܡܢ ܕܐܠܗܐ ܒܣܡܐ ܠܗ ܗܝ مشيئة ܕܝܗ ܬܡܡܐ، ܦܝܫܐ ܡܘܟܡܠܬܐ، ܫܡܝܐ ܘܐܪܥܐ ܩܝܬܝ ܒܥܘܕܠܐ، ܗܝܟ ܚܕ ܠܐ ܡܨܐ ܫܚܠܦ ܠܗ. ܐܝܟ ܕܒܐܡܪܐ ܝܠܗ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܐܠܗܐ ܐܝܡܢ ܕܒܪ ܠܗ ܬܪܥܐ ܓܘ ܦܬܐ ܕܚܕ ܐܢܫܐ، ܟܠܗ ܕܘܢܝܐ ܟܠܝܐ ܩܕ ܗܘ ܬܪܥܐ ܦܐܫ ܦܬܝܚܐ، ܠܐ ܦܐܫ ܦܬܝܚܐ. ܘܗܘ ܬܪܥܐ ܕܡܪܝܐ ܦܬܚ ܠܗ ܓܘ ܦܬܐ ܕܚܕ ܐܢܫܐ، ܟܠܗ ܕܘܢܝܐ ܓܡܥܐ ܩܕ ܕܘܪܐ ܠܗ ܓܘ ܦܬܐ ܕܗܘ ܐܢܫܐ، ܗܝܟ ܠܐ ܦܐܫ ܕܒܝܪܐ. ܐܗܐ ܝܠܗ رؤيا، ܓܠܝܢܐ. So ܝܘܢܢ ܢܒܝܐ ܒܩܝܡܐ ܝܠܗ ܒܬܝܒܐ ܝܠܗ ܓܘ ܐܝܕܐ ܓܢܗ ܐܝܟ ܕܐܡܝܪܝ، ܘܐܠܗܐ ܐܚܪܢܐ ܐܝܟ ܩܨܬ ܒܐܬܝܐ ܝܠܗ، ܡܝܬܘܝܐ ܝܠܗ ܚܕ، ܐܡܪܚ ܚܕ ܦܘܚܐ ܪܒܐ ܚܝܠܢܐ ܠܝܡܐ، ممكن ܝܠܗ ܓܘ بحر الأبيض المتوسط ܝܢܐ، ܘܬܡܐ ܐܚܪܢܐ ܒܚܙܝܐ ܝܘܚ ܩܕ ܕܐܟܝ ܠܦ̈ܐ ܗܘܝܐ ܝܢܐ ܘܕܘܢܐ ܨܠܘܝܐ ܟܠܗ ܒܛܠܒܐ ܩܕ ܐܠܗܐ ܠܐ ܬܠܩ ܠܗ. ܣܒܒ ܐܢ ܐܢܫ̈ܐ ܠܐ ܝܗܘܘ ܐܘܦ ܐܢܝ ܒܝܕܥܝܐ. ܘܝܘܢܢ ܚܫܗ ܠܐ ܝܠܗ ܘܝܠܗ ܡܘܬܒܐ ܪܫܐ ܠܣܘܕܝܬܐ ܘܕܡܝܟܐ، ܠܐ ܬܚܡܢܐ. ܒܐܬܝܐ ܝܢܐ ܐܢܫ̈ܐ ܕܝܢܐ ܓܘ ܓܡܝ، ܒܐܡܪܐ ܝܢܐ ܩܐ ܝܘܢܢ: ܛܘܦ ܐܢܬ ܨܠܝ ܩܐ ܐܠܗܘܟ، ܨܠܝ ܐܘܦ ܐܢܬ ܩܐ ܐܠܗܘܟ، ܩܕ ممكن ܝܠܗ ܚܕ ܫܪܐ ܗܘܐ ܩܐ ܕܝܢ. ܝܘܢܢ ܢܒܝܐ ܒܐܡܪܐ ܝܠܗ: ܟܠ ܐܗܐ ܕܝܬܘܢ ܒܚܙܝܐ، ܟܠܗ ܒܘܬ ܚܛܪ ܕܝܝ ܝܠܗ. ܫܩܘܠܘܢ ܠܝ، ܐܢܐ ܕܪܝܡܘܢ ܠܝ ܓܘ ܝܡܐ ܘܝܡܐ ܒܬ ܫܠܝܐ. So ܗܘ ܡܢܕܝ ܐܝܡܢ ܕܐܢܝ ܐܢܫ̈ܐ ܕܝܗܘܘ ܓܘ ܓܡܝ ܥܒܕܘ ܝܢܐ، ܛܠܒܐ ܝܢܐ ܩܕ ܐܠܗܐ ܠܐ ܕܐܢ ܠܗܘܢ ܠܕܗܘ ܫܘܠܐ ܘܪܦܘܝܐ ܝܢܐ ܩܐ ܝܘܢܢ ܓܘ ܝܡܐ، ܘܝܡܐ ܒܫܠܝܐ ܝܠܗ. So موضوع ܕܝܝ، ܝܢ ܟܪܘܙܘܬܐ ܕܝܝ ܒܬ ܗܘܝܐ ܐܕܝܘܡ: نينوى بين التوبة والدينونة. ܢܝܢܘܐ، ܢܝܢܘܐ، ܒܝܠ، ܢܝܢܘܐ ܒܝܠ ܬܝܒܘܬܐ ܘܕܝܢܐ، نينوى بين التوبة والدينونة، ܝܢ Nineveh between repentance and judgment. ܟܝܢܝܬܐ ܝܠܗ ܩܕ ܐܝܡܢ ܕܐܢܝ ܢܒܠܝܐ ܝܠܗ ܩܐ ܝܘܢܢ، ܦܝܫܐ ܝܠܗ ܓܘܗ، ܐܝܟ ܕܝܠܗ ܟܬܒܐ ܩܕܝܫܐ ܒܐܡܪܐ، ܬܠܬܐ ܝܘܡܢ̈ܐ ܘܬܠܬܐ ܠܝܠܘ̈ܬܐ. ܐܕܝܘܡ ܐܢ ܐܚܢܢ ܕܝܘܚ ܓܘ ܕܐܗܐ ܙܒܢܐ ܒܚܝܐ ܝܘܚ، ܐܢ ܫܩܠܚ ܠܗ ܒܐܘܪܚܐ ܕمنطق، ܠܘܓܝܩܝ، logic، ܪܒܐ ܙܚܡܬ ܝܠܗ ܩܕ ܚܕ ܐܢܫܐ ܐܕܝܘܡ ܐܬܐ ܐܡܪ، ܝܢ ܟܬܒܐ ܩܕܝܫܐ ܡܢ ܕܩܪܚ ܠܗ ܐܡܪ ܩܐ ܕܝܢ ܩܕ ܚܕ ܢܘܢܐ ܓܘܪܐ ܒܠܥ ܠܗ ܩܐ ܝܘܢܢ ܢܒܝܐ. منطق ܠܐ ܩܒܠ ܠܗ. ܡܘܚܐ ܠܐ ܩܒܠ ܠܗ. ܒܪܡܝܬܐ ܕܒܪܢܫܐ ܠܐ ܩܒܠ ܠܗ. ܐܝܢܐ ܐܝܬܢ ܚܕ ܡܢܕܝ ܟܐ ܐܬܐ ܕܟܐ ܐܡܪܚ ܠܗ ܠܥܠ ܝܠܗ ܡܢ منطق، ܡܢ logic. ܗܘ ܟܐ ܩܪܚ ܠܗ معجزة. ܗܘ ܟܐ ܩܪܚ ܠܗ miracle. معجزة ܡܘܕܝ ܝܠܗ ܡܥܢܝܐ ܕܝܗ؟ ܗܢܘ ܕܝܢ ܝܠܗ إعجاز. ܝܥܢܝ ܡܘܚܐ ܐܚܪܢܐ ܠܐ ܡܨܐ ܕܦܪܡܝ ܠܗ ܐܗܐ ܡܢܕܝ. ܝܠܗ معجزة، ܝܠܗ إعجاز. ܐܚܢܢ ܟܐ ܦܪܡܝ ܚܕ ܡܢܕܝ، ܐܝܢܐ ܐܠܗܐ ܟܐ ܬܪܨ ܚܕܟܡܐ ܡܢܕܝܢ̈ܐ ܐܚܪܢܐ ܟܠܐ ܡܘܚܐ ܕܝܢ ܠܐ ܦܪܡܝܚ ܠܗܘܢ. So ܐܗܐ ܝܗܘܐ أعجوبة. ܝܗܘܐ ܚܕ ܡܢܕܝ ܪܒܐ ܓܘܪܐ. ܩܕ ܕܐܟܝ ܐܗܐ ܢܘܢܐ ܒܐܬܝܐ ܝܠܗ ܘܒܠܥܝܐ ܝܠܗ ܩܐ ܝܘܢܢ ܘܦܝܫܐ ܝܠܗ ܓܘܗ. ܐܝܟ ܒܫܡܥܐ ܝܘܚ ܚܕܟܡܐ ܒܐܡܪܐ ܝܗܘܐ، ܘܐܢܫ̈ܐ ܕܥܕܬܐ ܒܫܡܐ ܕܐܡܪܢ، ܐܗܐ ܕܐܟܝ ܒܬ ܗܘܐ ܝܘܢܢ ܬܠܬܐ ܝܘܡܢ̈ܐ ܘܬܠܬܐ ܠܝܠܘ̈ܬܐ ܓܘ ܟܪܣܐ ܕܢܘܢܐ ܘoxygen ܡܐܝܟܐ ܒܫܩܠ؟ ܒܣ ܕܐܟܝ ܦܪܡܘܝܐ ܝܘܚ ܩܕ ܐܠܗܐ ܡܢ ܠܐ ܡܢܕܝ، ܡܢ ܗܝܟ ܡܢܕܝ ܒܪܐ ܠܗ ܟܠ ܡܢܕܝ. ܙܚܡܬ ܝܠܗ ܩܐ ܐܠܗܐ ܩܕ ܝܗܒܠ ܢܦܣ ܩܐ ܝܘܢܢ ܢܒܝܐ ܓܘ ܟܪܣܐ ܕܢܘܢܐ؟ ܗܝܟ ܠܐ ܝܠܗ ܙܚܡܬ. ܗܝܟ ܠܐ ܝܠܗ ܙܚܡܬ. ܝܠܐ ܙܥܘܪܐ، ܐܝܟ ܕܐܡܝܪܝ ܩܐ ܕܝܘܟܘܢ ممكن ܩܡ ܚܕܟܡܐ ܫܢ̈ܐ، ܝܠܐ ܙܥܘܪܐ ܝܗܘܐ ܓܘ ܟܪܣܐ ܕܝܡܗ 9 ܝܪ̈ܚܐ، ܠܐ ܡܐܬ. 9 ܝܪ̈ܚܐ ܝܗܘܐ ܒܫܩܠܐ ܡܐܟܘܠܬܐ ܘoxygen ܕܝܗ ܘܚܝܘܬܗ ܡܢ ܝܡܗ. So ܐܢ ܝܡܐ ܡܨܝܐ ܝܠܗ ܝܗܒܐ ܚܝܘܬܐ ܩܐ ܕܗܘ ܥܘܠܐ، ܩܐ ܕܗܘ جنين، ܩܐ ܕܗܘ fetus ܕܝܠܗ ܓܘ ܟܪܣܗ، ܒܣ ܐܠܗܐ ܠܐ ܡܨܐ ܝܗܒܠ oxygen ܩܐ ܝܘܢܢ ܕܝܠܗ ܓܘ ܟܪܣܐ ܕܢܘܢܐ؟ ܫܒܩܚ ܠܗ منطق ܠܚܕ ܦܬܐ، ܬܚܡܢܚ ܒܗܝܡܢܘܬܐ، ܒܗܝܡܢܘܬܐ. So ܝܘܢܢ ܒܪܚܫܐ ܝܠܗ ܐܝܟ ܕܐܡܝܪܝ ܠܢܝܢܘܐ، ܘܬܡܐ ܐܚܪܢܐ ܢܘܢܐ ܒܟܣܝܗ ܝܠܗ، ܪܦܘܝܗ ܝܠܗ. ܐܝܡܢ ܕܒܐܬܝܐ ܝܠܗ ܝܘܢܢ ܩܕ ܗܡܙܡ ܓܘ ܢܝܢܘܝ̈ܐ، ܡܢܕܝ ܩܕܡܝܐ ܕܝܠܗ ܒܐܡܪܗ، ممكن ܠܐ ܒܥܝ ܗܘܐ، ܐܝܢܐ ܣܒܒ ܒܝܕܥܝܐ ܝܠܗ ܩܕ ܐܠܗܐ ܝܠܗ ܚܕ ܐܠܗܐ ܡܪܚܡܢܐ. ܒܐܡܪܐ ܝܠܗ ܬܘܒܘܢ، ܬܘܒܘܢ، repent ܥܒܘܕܘܢ. ܡܩܪܒܘܢ ܬܝܒܘܬܐ، توبة. ܘܐܠܐ ܒܬܪ 40 ܝܘܡܢ̈ܐ ܐܠܗܐ ܒܐܡܪܐ ܝܠܗ ܩܕ ܒܬ ܫܝܦ ܠܗ ܡܕܝܢܬܘܟܘܢ. ܓܘ ܐܕܝܘܡ ܓܘ ܟܬܒܐ ܩܕܝܫܐ ܐܝܡܢ ܫܡܥ ܠܢ ܒܐܡܪܐ ܝܠܗ ܗܘܡܢ ܠܗܘܢ ܐܢܫ̈ܐ ܕܢܝܢܘܐ ܒܐܠܗܐ، وآمنوا أهل نينوى بالله. ܗܘܡܢ ܠܗܘܢ. So ܐܗܐ ܡܘܕܝ ܝܠܗ ܩܐ ܕܝܢ ܡܚܙܘܝܐ؟ ܩܕ ܚܕܟܡܐ ممكن ܝܡܪܝ ܩܕ ܐܗܐ ܢܝܢܘܝ̈ܐ ܟܐ ܗܡܢܝ ܗܘܘ ܒܐܠܗܐ ܒܪܝܢܐ. ܠܐ ܝܠܗ ܗܕܟ. ܐܝܬ ܗܘܐ ܠܗܘܢ ܐܠܗ̈ܐ ܦܪ̈ܝܫܐ، ܐܝܬ ܗܘܐ ܠܗܘܢ ܫܡܫܐ، ܐܝܬ ܗܘܐ ܠܗܘܢ ܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܠܐ ܒܥܝܚ ܥܒܪܚ ܓܘܗ. ܐܝܟ ܕܝܗܘܐ ܛܝܦ̈ܐ ܐܚܪ̈ܢܐ ܕܠܐ ܗܡܢܝ ܗܘܘ ܒܐܠܗܐ. So ܓܘ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܗܘܡܢ ܠܗܘܢ ܢܝܢܘܝ̈ܐ ܒܐܠܗܐ، ܒܕܡܢܝ ܐܠܗܐ؟ ܒܕܗܘ ܐܠܗܐ ܕܝܘܢܢ ܐܬܐ ܠܗ ܡܟܪܙ ܠܗ. ܗܘ ܐܠܗܐ خالق، ܗܘ ܐܠܗܐ ܒܪܝܢܐ، ܗܘ ܐܠܗܐ ܕܡܨܐ ܕܐܝܢ، ܗܘ ܐܠܗܐ ܕܡܨܐ ܡܝܬܐ ܛܘܦܢܐ، ܒܬ ܡܝܬܐ ܠܗ ܛܘܦܢܐ ܒܬܪ 40 ܝܘܡܢ̈ܐ. ܗܘ ܐܠܗܐ ܕܐܢ ܛܠܒܝ ܦܚܠܬܐ ܡܨܐ ܕܦܚܠ. ܒܕܗܘ ܐܠܗܐ ܗܘܡܢ ܠܗܘܢ. ܘܗܘ ܡܢܕܝ ܩܕܡܝܐ ܒܚܙܝܐ ܝܘܚ ܒܐܡܪܐ ܝܠܗ ܡܠܟܐ ܒܓܢܗ ܠܒܫ ܠܗ ܣܩܐ، ܠܒܫ ܠܗ ܟܘܡܐ، ܘܩܛܡܐ ܕܪܐ ܠܗ ܬܚܘܬ ܐܩܠܗ، ܘܬܒ ܠܗ ܨܠܘܝܐ ܗܘ ܘܟܠܗ ܡܕܝܢܬܐ ܕܢܝܢܘܐ، ܟܠܗ ܢܝܢܘܝ̈ܐ، ܟܠܗ 120,000 ܙܘܕܐ ܒܨܘܪܐ، ܟܠܗ. ܣܒܒ ܡܘܕܝ؟ ܕܝܘܢ ܒܬ ܐܬܝܐ، judgment ܒܬ ܐܬܝܐ، ܕܝܢܘܢܐ ܒܬ ܐܬܝܐ. ܘܐܝܟ ܕܝܘܚ ܒܚܙܝܐ ܩܕ ܗܠܒܬ ܓܘ ܟܬܒܐ ܩܕܝܫܐ ܒܐܡܪܐ ܝܠܗ ܡܠܟܐ ܒܓܢܗ ܬܒ ܠܗ ܘܨܠܘܝܐ ܨܠܘܬܐ ܘܒܛܠܒܐ ܦܚܠܬܐ. ܟܬܒܐ ܩܕܝܫܐ ܠܐ ܝܠܗ ܒܕܟܪܐ ܩܐ ܕܝܢ، ܡܕܟܘܪܐ ܩܐ ܕܝܢ ܡܢܝ ܝܠܗ ܗܘ ܡܠܟܐ. ܣܒܒ ܩܐ لاهوتياً، ܐܢ ܫܩܠܚ ܠܗ theologically، ܠܐ ܝܗܘܐ ܐܢܢܩܝܬܐ ܩܕ ܫܡܐ ܕܡܠܟܐ ܦܐܫ ܗܘܐ ܡܘܕܟܪܐ. ܐܠܐ ܗܘ ܡܢܕܝ ܐܢܢܩܝܐ ܝܗܘܐ ܩܕ ܬܝܒܘܬܐ، ܬܘܒܬܟܪܘܬܐ ܕܐܢܫ̈ܐ ܕܢܝܢܘܐ، ܘܩܕܡܝܐ ܕܝܗ ܝܗܘܐ ܡܠܟܐ. ܐܝܢܐ ܡܢ ܬܫܥܝܬܐ، ܡܢ ܝܕܥܬܐ ܕܘܟܢ̈ܐ، ܡܒܘܥ̈ܐ ܐܚܪ̈ܢܐ، مصادر ܐܚܪ̈ܢܐ، ܚܕܟܡܐ ܒܐܡܪܐ ܝܢܐ ܩܕ ܗܘ ܡܠܟܐ ܥܕܢܐ ܕܝܘܢܢ ܢܒܝܐ ܕܝܠܗ ܒܪܚܫܐ ܝܗܘܐ ܫܡܗ ܐܫܘܪ ܕܢ، ܐܫܘܪ ܕܢ ܗܘ ܕܬܠܬܐ، ܐܫܘܪ ܕܢ الثالث. ܐܘܐ ܚܘܟܡ ܠܗ ܡܢ ܫܢܬܐ ܕ755 ܗܠ 772، ܣܒܒ ܩܕܡܬܐ ܫܢ̈ܐ ܨܠܝܐ ܨܠܝ ܗܘܐ قبل الميلاد، ܡܢ ܩܕܡ ܡܫܝܚܐ. ܘحكم ܕܝܗ ܝܗܘܐ، ܫܘܠܛܢܐ ܕܝܗ ܕܚܘܟܡ ܠܗ ܝܗܘܐ ܩܐ 17 ܫܢ̈ܐ. ܘܚܕܟܡܐ ܒܐܡܪܐ ܝܢܐ ܩܕ ܓܘ ܥܕܢܐ ܕܫܘܠܛܢܐ ܕܝܗ ܪܒܐ ܫܓܘܫܝܐ ܐܝܬ ܗܘܐ، ܘܪܒܐ ܐܡܪܚ ܡܪ̈ܥܐ ܘܟܦܢ̈ܐ، ܘܪܒܐ ܕܗܝ ܥܕܢܐ ܕܗܘ ܝܗܘܐ ܗܘܐ ܠܗ ܚܕ ܐܡܪܚ ܫܡܫܐ ܫܘܚܠܦܐ ܓܘܗ، ܝܥܢܝ كسوف شمسي، solar eclipse ܗܘܐ ܠܗ. ܩܐ ܒܘܬ ܕܐܗܐ ܒܐܡܪܐ ܐܢܝ ܡܢܕܝܢ̈ܐ ܟܠܗ ܡܢ ܡܪ̈ܥܐ ܘܡܢ ܥܓܙܝܬ̈ܐ ܘܡܢܕܝܢ̈ܐ ܒܐܡܪܐ ܥܒܕ ܠܗܘܢ ܟܪ ܥܠ ܕܗܝ ܡܠܬ ܕܢܝܢܘܝ̈ܐ. ܩܐ ܒܘܬ ܕܐܗܐ ܩܘܒܠ ܠܗܘܢ ܪܒܐ ܒܗܣܢܝܘܬܐ ܗܘ ܡܢܕܝ ܕܝܘܢܢ ܐܬܐ ܠܗ ܘܩܡ ܗܡܙܡ ܠܗ. ܘܕܥܪܗܘܢ ܐܝܟ ܕܐܡܝܪܝ ܬܘܒܐ ܒܟܪܘܙܘܬܐ ܕܝܘܢܢ. ܗܠܒܬ ܢܝܢܘܝ̈ܐ ܟܠܗ ܐܢܝ ܒܨܘܡܐ ܘܒܨܠܘܬܐ ܐܠܗܐ ܒܫܡܥܐ ܝܠܗ ܩܠܗ. ܣܒܒ ܐܠܗܐ ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ، ܐܝܟ ܪܒܐ ܓܗ̈ܐ ܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ، ܐܠܐ ܟܐ ܒܣܡܐ ܠܗ ܒܚܕ ܐܢܫܐ ܕܬܘܒ. ܚܕ ܐܢܫܐ ܕܬܘܒ. So، ܡܢ ܒܬܪ ܬܘܒܬܟܪܘܬܐ ܒܐܡܪܐ ܐܠܗܐ ܚܙܐ ܠܗ، ܒܐܡܪܐ ܦܫܡ ܠܗ ܐܠܗܐ ܥܠ ܕܗܝ ܗܡܙܡܢ، ܗܢܐ ܘܕܝܢ، ܝܥܢܝ ܐܠܗܐ ܬܘܚܡܢܗ ܩܕ ܠܐ ܦܝܫܐ ܡܘܚܪܒܬܐ ܢܝܢܘܐ. ܣܒܒ ܚܙܐ ܠܗ ܬܘܒܬܟܪܘܬܐ ܕܐܢܝ ܐܢܫ̈ܐ، ܡܢ ܝܠ̈ܐ ܙܥܘܪ̈ܐ ܘܡܢ ܒܟܬܬ̈ܐ ܘܐܢܫ̈ܐ ܕܝܗܘܐ ܓܘܗ. So ܢܝܢܘܐ ܐܡܪܚ ܦܝܫܠܗ ܦܘܪܩܬܐ ܡܢ ܕܗܘ ܕܝܢܘܢܐ ܕܐܠܗܐ. ܘܟܠ ܚܕ ܐܢܫܐ ܚܛܝܐ، ܟܠ ܚܕ ܐܢܫܐ ܚܛܝܐ، ܐܝܡܢ ܕܬܘܒ ܘܕܥܪ ܓܒܐ ܕܐܠܗܐ، ܚܛܝܬܐ ܒܬ ܦܝܫܐ ܦܘܚܠܬܐ، ܘܐܠܗܐ ܒܬ ܥܒܕ ܪ̈ܚܡܐ ܥܠܗ. ܐܝܢܐ ܐܝܟ ܕܝܠܗ ܒܐܡܪܐ ܩܐ ܕܝܢ ܝܘܚܢܢ ܡܥܡܕܢܐ ܓܘ ܐܘܢܓܠܝܘܢ ܩܦܠܐܘܢ 3، ܐܠܗܐ ܫܘܕܪܗ ܠܒܪܘܢܗ. ܟܠ ܡܢܝ ܕܗܡܢ ܒܒܪܘܢܐ ܐܝܬ ܠܗ ܚܝ̈ܐ ܐܒܕܝܢܝ̈ܐ، حياة أبدية. ܘܡܢܝ ܕܠܐ ܗܡܢ ܒܒܪܘܢܐ، ܟܪܒܐ ܕܐܠܗܐ ܒܬ ܟܠܐ ܐܠܗ. ܟܪܒܐ ܕܐܠܗܐ، غضب الله، ܒܬ ܦܐܫ ܐܠܗ. ܝܘܚܢܢ ܡܥܡܕܢܐ ܒܟܬܒܐ ܝܠܗ ܩܐ ܕܝܢ. ܡܦܫܡܢܬܐ ܝܠܗ ܩܕ ܢܝܢܘܝ̈ܐ ܬܘܒ ܠܗܘܢ ܘܕܥܪܗܘܢ، ܘܐܠܗܐ ܩܡ ܦܚܠ ܠܗܘܢ. ܐܝܢܐ ܒܐܡܪܐ ܠܐ ܥܒܪܗܘܢ 150 ܫܢ̈ܐ ܒܬܪ ܗܕܟ، ܡܢܕܪܫ ܕܥܪܗܘܢ ܠܕܗܘ ܡܢܕܝ ܕܝܗܘܐ. ܫܘܗܪܐ، ܩܫܝܘܬܐ، ܘܥܓܙܬܐ ܘܕܡܐ ܘܫܬܐ ܕܡܢܕܝܢ̈ܐ ܐܚܪ̈ܢܐ. ܒܬܪ 150 ܫܢ̈ܐ ܡܢ ܝܘܢܢ ܕܝܠܗ ܒܪܚܫܐ، ܒܚܙܝܐ ܝܘܚ ܚܕ ܢܒܝܐ، ܗܕܝܐ ܩܒܪܗ ܝܠܗ ܓܘ ܐܠܩܘܫ، ܫܡܗ ܝܠܗ ܢܚܘܡ. ܢܚܘܡ ܐܝܬ ܠܗ ܬܠܬܐ ܩܦܠܐܘܢ̈ܐ ܐܚܟܝ ܟܬܝܒܐ ܝܠܗ. ܐܚܟܝ ܬܠܬܐ إصحاحات. ܓܘ ܕܗܘ ܩܦܠܐܘܢ ܩܕܡܝܐ، ܗܘ ܡܢܕܝ ܩܕܡܝܐ ܕܢܒܘܝܐ ܝܠܗ، ܝܠܗ ܒܘܬ ܚܪܒܬܐ ܕܢܝܢܘܐ. ܗܘ ܡܢܕܝ ܩܕܡܝܐ ܕܝܠܗ ܢܒܘܝܐ ܝܠܗ ܚܪܒܬܐ ܕܢܝܢܘܐ. ܘܝ ܠܡܕܝܢܬܐ ܕܦܡܐ ܒܩܪܝܐ ܝܠܗ. ܘܝ ܠܡܕܝܢܬܐ ܕܦܡܐ. ܘܡܢܕܪܫ ܓܘ ܩܦܠܐܘܢ ܩܕܡܝܐ ܓܪܓܐ ܕ14 ܒܐܡܪܐ ܝܠܗ، ܗܕܟܐ ܒܐܡܪܐ ܝܠܗ ܡܪܝܐ: ܗܝܟ ܡܢܕܝ ܠܐ ܦܐܫ ܙܪܝܥܐ ܡܢ ܒܬܪ ܫܡܘܟ ܐܚܪܢܐ. ܘܗܡܙܘܡܐ ܝܠܗ ܒܣ ܕܗܝ ܢܦܠܬܐ ܩܕ ܕܐܟܝ ܬܪܥܐ ܕܢܗܪ̈ܘܬܐ ܒܬ ܐܬܝ ܘܒܬ ܬܠܩܝ ܠܗ ܩܨܪܐ، ܩܨܪܐ ܕܡܠܟܐ. ܘܢܚܘܡ 2:6. ܘܐܗܐ ܬܡܘܡܐ ܝܠܗ ܫܢܬܐ 612، ܐܝܡܢ ܢܝܢܘܐ ܟܠܢܐܝܬ ܢܦܠܐ ܝܠܗ، ܐܡܦܪܛܘܪܝܐ ܐܫܘܪܝܐ، ܝܥܢܝ ܐܬܘܪܝܐ، completely ܦܪܩܐ ܝܠܗ ܒܒܒܠܝ̈ܐ، ܒܬܪ ܕܗܝ ܥܕܢܐ ܙܐ ماديين، ܝܢ ܦܪ̈ܣܝܐ. ܐܝܢܐ ܒܬ ܐܬܚ ܒܩܪܚ ܠܗ ܒܘܩܪܐ، مشكلة ܐܝܟܐ ܝܗܘܐ ܘܐܝܟܐ ܝܠܗ؟ ܐܝܟܐ ܝܗܘܐ ܟܬܪܐ؟ مشكلة ܕܐܢܫ̈ܐ ܢܝܢܘܝ̈ܐ، ܫܒܘܩ ܡܢ ܐܝܟ ܕܝܗܘܐ ܟܠܗ ܛܝܦ̈ܐ ܐܚܪ̈ܢܐ، مشكلة ܕܝܗܝ ܝܗܘܐ ܡܘܢܫܝ ܠܗܘܢ ܕܗܝ توبة، ܡܘܢܫܝ ܠܗܘܢ ܒܪ̈ܚܡܐ ܕܐܠܗܐ ܩܡ ܥܒܕ ܠܗܘܢ ܥܠܝܗܝ. ܘܡܢ ܓܒܐ ܕܕܒܩܝ ܗܘܘ ܒܕܗܘ ܡܢܕܝ ܕܢܒܝܐ ܝܘܢܢ ܩܡ ܐܡܪ ܠܗ ܩܐ ܕܝܗܝ، ܐܢܝ ܕܥܪܗܘܢ ܐܝܟ ܕܐܡܝܪܝ ܡܢ ܒܬܪ ܚܕ 150 ܫܢ̈ܐ ܠܕܐܢܝ ܫܘܠܢ̈ܐ ܩܕܡܝ̈ܐ. ܘܐܗܐ ܒܬ ܐܣܪܢܐ ܓܘ ܚܝܘܬܢ ܐܕܝܘܡ ܝܘܡܐ. ܩܐ ܒܘܬ ܕܐܗܐ ܡܨܢ ܐܡܪܢ ܕܐܠܗܐ ܒܝܢܗ ܪܒܐ ܝܪܝܟ ܝܠܗ. ܐܠܗܐ ܒܝܢܗ ܪܒܐ ܝܪܝܟ ܝܠܗ. ܐܝܢܐ ܐܠܗܐ ܥܝܢܘܗ ܠܐ ܝܢܐ ܡܘܟܣܐ. ܝܠܗ، ܝܥܢܝ، ܠܐ ܝܠܗ oblivious، ܩܪܝ ܠܗ غافل، ܠܐ ܡܢܫܐ. يمهل ولا يهمل. يمهل ولا يهمل. ܩܐ ܒܘܬ ܕܐܗܐ ܡܘܕܝ ܝܠܗ ܕܪܣܐ ܕܢܝܢܘܐ ܘܬܘܒܬܟܪܘܬܐ ܩܐ ܕܝܢ؟ ܡܘܕܝ ܝܠܗ؟ ܢܝܢܘܐ ܒܕܘܙܘܬܐ ܠܐ ܝܠܗ ܐܚܟܝ ܚܕܐ ܡܕܝܢܬܐ ܥܬܝܩܬܐ. ܐܝܢܐ ܢܝܢܘܐ ممكن ܗܘܝܐ ܚܕ ܒܪܢܫܐ، ܛܘܦܣܐ ܕܚܕ ܒܪܢܫܐ ܕܬܘܒ ܘܚܪܬܐ ܕܥܪ ܡܢ ܕܗܝ ܬܘܒܬܟܪܘܬܐ. ܝܥܢܝ ܚܕ ܐܢܫܐ ܐܡܪ ܝܐ ܡܪܝ ܐܢܐ ܦܚܠܬ ܠܝ، ܐܢܐ ܚܛܝܐ ܝܘܢ، ܥܒܝܕܢ ܦܠܢ ܡܢܕܝ، ܦܠܢ ܡܢܕܝ، ܘܐܠܗܐ ܦܚܠ ܠܗ، ܒܓܘܓ ܚܕܟܐ ܩܐ ܚܕܟܡܐ ܥܕܢܬ̈ܐ ܪܒܐ ܪܒܐ ܨܦܝܝ، ܘܚܪܬܐ ܡܘ ܕܥܪ ܡܢܕܪܫ ܕܚܛܝܬܐ ܩܕܡܝܬܐ. ܐܝܟ ܕܝܗܘܐ ܝܗܘܕܐ، 3 ܫܢ̈ܐ ܘ6 ܝܪ̈ܚܐ ܗܘܐ ܠܗ ܡܢ ܡܪܢ، 3 ܫܢ̈ܐ ܘ6 ܝܪ̈ܚܐ ܒܐܟܠܐ ܘܒܫܬܝܐ ܘܒܚܙܝܐ ܢܝܫܢܩ̈ܐ، ܒܚܙܝܐ ܥܓܒܘܝܬ̈ܐ ܡܢ ܡܫܝܚܐ، ܘܚܪܬܐ ܗܘ ܣܘܦܝ ܠܗ ܩܐ ܡܪܢ. ܘܦܪܩܬܐ ܕܝܗ ܡܘܕܝ ܝܗܘܐ؟ ܓܢܗ ܚܢܝܩܐ ܠܗ. ܡܕܝܢܬܐ ܕܢܝܢܘܐ ܒܬ ܗܘܝܐ ܚܕ ܛܘܦܣܐ ܐܝܟ ܩܐ ܥܕܬܐ. ܥܕܬܐ ܟܐ ܫܪܝܐ ܒܚܕ ܗܡܝܡܘܬܐ، ܚܕ ܗܡܝܡܘܬܐ ܪܒܐ ܪܒܐ ܚܝܠܢܬܐ، ܘܚܪܬܐ ܟܐ ܗܘܝ ܠܗ برود. ܐܝܟ ܒܚܙܝܐ ܝܘܚ ܕܐܟܝ ܓܘ أعمال الرسل، ܥܕܬܐ ܫܘܪܐ ܠܗ ܓܘ ܦܪܟܣܝܣ ܕܫܠܝܚ̈ܐ، ܫܘܪܐ ܠܗ ܒܚܕ ܓܢܒܪܘܬܐ ܒܪܘܚܐ ܕܩܘܕܫܐ ܦܠܚܐ ܓܘܗ، ܣܒܒ ܕܘܙܘܬܐ أعمال الرسل ܝܢ ܦܪܟܣܝܣ ܝܢ Acts ܟܐ ܦܐܫ ܩܪܝܐ ܒܘܫ ܙܘܕܐ ܦܘܠܚܢܐ ܕܪܘܚܐ ܕܩܘܕܫܐ ܡܢ أعمال الرسل، ܦܘܠܚܢܐ ܕܪܘܚܐ ܕܩܘܕܫܐ. ܕܐܟܝ ܫܡܥܘܢ ܟܐܦܐ ܒܚܕ ܟܪܘܙܘܬܐ 3000 ܩܡ ܡܕܥܪ، ܩܡ ܥܒܕ ܠܗܘܢ ܟܪ̈ܣܛܝܢܐ ܡܫܝܚܝ̈ܐ. ܐܝܢܐ ܒܚܙܝܐ ܝܘܚ ܓܘ ܕܐܢܝ ܫܢ̈ܐ، 2000 ܫܢ̈ܐ، ܓܫܩܘܢ ܥܕܬܐ ܐܝܟܐ ܡܛܝܠܗ. ܐܢܐ ܠܐ ܐܡܪܐ ܥܕܬܐ ܡܕܢܚܐ، ܗܡܙܘܡܐ ܒܣ ܟܠ ܥܕܬ̈ܐ. برود ܗܘܐ ܠܗ ܓܘܗ. ܝܥܢܝ ܫܘܪܐ ܠܗ ܒܩܝܫܐ، ܒܕܝܪܐ ܡܢ ܕܗܝ ܗܝܡܢܘܬܐ، ܡܢ ܕܗܘ ܡܢܕܝ ܕܐܝܬ ܗܘܐ ܠܗ. ܗܪ ܕܗܝ ܥܕܢܐ ܡܕܝܢܬܐ ܕܢܝܢܘܐ ܝܠܗ، ܡܨܚ ܡܕܡܝܚ ܠܗ ܒܚܕ ܐܢܫܐ، ܝܢ ܥܕܬܐ، ܝܢ ܡܘܕܝ ܝܠܗ، ܐܝܡܢ ܒܪܢܫܐ ܬܘܒ، ܠܐ ܝܠܗ ܐܚܟܝ ܗܝ ܥܕܢܐ ܕܒܟܐ. ܣܒܒ ܪܒܐ ܓܗ̈ܐ ܡܢܢ، ܟܠܢ ܕܝܘܚ ܗܘܝܐ، ܝܗܘܚ ܥܒܝܕܐ ܚܛܝܬ̈ܐ، ܕܥܪܚ، ܚܕܟܡܐ ܓܗ̈ܐ ܐܝܡܢ ܕܗܘܚ ܨܠܘܝܐ ܨܠܘܬܐ ܝܗܘܚ ܒܟܝܐ. ܣܒܒ ܪܘܚܐ ܕܐܠܗܐ ܝܗܘܐ ܒܬ ܩܪܐ ܒܝܢ، ܕܡܥ̈ܐ ܕܥܝܢܢ ܝܨܠܝ. ܘܐܝܟ ܕܝ ܐܡܪ ܡܠܦܢܐ، ܐܢ ܕܡܥ̈ܐ ܕܥܝܢ̈ܐ ܠܐ، ܐܢ ܠܒܐ ܠܐ ܐܩܕ ܕܡܥ̈ܐ ܕܥܝܢ̈ܐ ܗܝܟ ܥܕܢܐ ܠܐ ܨܠܝ. ܐܝܢܐ ܒܕܘܙܘܬܐ ܢܝܢܘܐ ܘܬܘܒܬܟܪܘܬܐ ܘܬܘܒܐ ܠܐ ܝܠܗ ܚܕ ܡܢܕܝ ܐܚܟܝ ܙܒܢܢܝܐ، ܐܠܐ ܝܠܗ ܚܕ مسيرة، ܝܠܗ ܚܕܐ ܓܘܫܬܐ ܗܠ ܕܗܘ ܝܘܡܐ ܕܒܪܢܫܐ ܫܡܐ ܡܢ ܕܐܢܝ ܚܝ̈ܐ. ܗܪ ܕܗܝ ܥܕܢܐ ܐܝܟ ܒܐܡܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ، ܗܘܝ ܚܫܝܪ، ܗܘܝ ܚܫܝܪ. ܡܢܝ ܕܓܢܗ ܚܫܐ ܟܠܝܐ ܝܠܗ، ܗܘܐ ܗܫܝܪ ܕܠܐ ܢܦܠ. ܢܝܢܘܝ̈ܐ ܟܠܐ ܠܗܘܢ، ܕܥܪܗܘܢ ܡܢ ܬܘܒܬܟܪܘܬܐ، ܐܝܢܐ ܡܢܕܪܫ ܕܥܪܗܘܢ ܗܘ ܡܢܕܝ ܕܩܡ ܥܒܕܝ ܠܗ ܫܪܝܬܐ. ܐܠܗܐ ܝܠܗ ܡܪܚܡܢܐ ܡܘܚܒ̈ܝ، ܐܠܗܐ ܟܐ ܦܚܠ. ܐܠܗܐ ܗܝܟ ܥܕܢܐ ܐܢ ܚܕ ܒܪܢܫܐ ܛܠܒ ܡܢܗ، ܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ، ܓܘ ܟܬܒܐ ܕܨܠܘܬܐ ܕܝܢ، ܠܝܬܢ ܚܕ ܒܪܢܫܐ ܐܬܐ ܠܟܣ ܡܪܝܐ ܘܥܒܪ ܠܒܝܬܗ ܘܦܠܛ ܣܦܝܩܐ، ܐܠܐ ܐܢ ܗܘ ܐܢܫܐ ܕܠܝܬ ܠܗ ܗܝܡܢܘܬܐ. ܐܘܦ ܐܢ ܝܬܘܢ ܓܘ ܐܘܢܐ ܒܐܬܝܐ، ܪܒܐ ܓܗ̈ܐ، ܠܐܟܐ ܐܚܢܢ ܒܥܒܕܐ ܝܘܚ ܪܙܐ ܩܐ ܕܝܘܟܘܢ. ܐܝܢܐ ܐܢ ܐܬܝܬܘܢ ܒܗܝܡܢܘܬܐ ܘܛܠܒܝܬܘܢ، ܗܘ ܡܢܕܝ ܕܝܠܗ ܓܘ ܠܒܘܟܘܢ ܐܠܗܐ ܒܬ ܝܗܒܠ ܠܗ. ܒܡܪܢ، ܒܫܡܐ ܕܡܪܢ ܡܢܕܝ ܩܕܡܝܐ، ܘܚܪܬܐ ܒܨܠܘܬܐ ܕܗܘ ܩܕܝܫܐ ܕܐܚܢܢ ܕܝܘܚ ܡܘܬܒܐ ܥܡ ܪܥܝܬܐ ܒܫܡܐ ܕܝܠܗ ܡܪܝ ܬܐܘܡܐ. ܩܕܝܫܘܬܐ ܠܐ ܝܠܗ ܓܘ ܕܘܟܐ، ܠܐ ܝܠܗ ܓܘ ܫܘܦܐ ܡܘܚܒ̈ܝ. ܐܝܟ ܕܐܡܝܪܝ ܩܐ ܕܝܘܟܘܢ ܩܡ ܚܕܟܡܐ ܥܕܢܬ̈ܐ، ܡܪܝ ܝܘܣܦ ܢܘܗܪܐ ܥܠܘܗ ܚܕ ܩܕܝܫܐ ܐܢܫܐ ܝܗܘܐ. ܐܝܢܐ ܐܝܡܢ ܕܩܣܬܐ ܗܘܐ ܠܗܘܢ ܓܘ ܡܕܢܚܐ، ܐܫܬܝ̈ܐ ܘܥܠܘܗ، ܡܪܝ ܝܘܣܦ ܥܒܝܕܐ ܝܠܗ ܪܙܐ ܓܘ ܦܪܢܐ ܕܨܡܘܢܐ. So ܩܕܝܫܘܬܐ ܝܠܗ ܓܘ ܠܒܐ ܕܒܪܢܫܐ، ܠܐ ܝܠܗ ܓܘ ܫܘܦܐ، ܠܐ ܝܠܗ ܓܘ ܕܘܟܐ. ܩܕ ܚܬܡܢ ܗܡܙܡܬܝ، ܚܕܟܡܐ ܡܢܕܝܢ̈ܐ ܐܕܝܘܡ ܒܚܙܝܐ ܝܘܚ ܡܢ ܐܢܫ̈ܐ ܕܥܕܬܐ. ܡܦܫܡܢܬܐ ܝܠܗ ܩܕ ܠܒܝܫܐ ܕܕܪܓܐ ܝܢܐ ܘܒܫܘܦܐ ܥܠܝܐ. ܐܝܢܐ ܡܢܕܝ ܕܒܫܡܥܐ ܝܘܚ ܕܒܫܡܥܐ ܓܘ ܢܬܝܬܢ، ܥܓܘܒܐ ܝܘܚ ܕܘܙܘܬܐ. ܩܕ ܒܐܬܝܐ ܝܢܐ ܚܕܟܡܐ ܡܢܝܗܝ ܒܐܡܪܐ ܝܢܐ ܩܨܬ ܕܝܘܢܢ ܢܒܝܐ، ܕܝܠܗ ܦܝܫܬܐ ܟܬܝܒܬܐ ܓܘ ܟܬܒܐ ܩܕܝܫܐ، ܝܠܗ ܚܕ legend، ܝܥܢܝ ܝܠܗ ܚܕ ܫܘܥܝܬܐ، ܝܐܡܪܝ ܠܗ ܒܠܫܢܐ ܕܝܢ، ܝܥܢܝ أسطورة. ܥܓܘܒܐ ܝܘܢ ܒܐܢܫ̈ܐ ܡܛܝܐ ܠܚܕ مراتب ܪܒܐ ܥܠܝܐ، ܒܐܡܪܐ ܝܢܐ ܩܕ ܬܫܥܝܬܐ ܕܝܘܢܢ ܝܠܗ ܚܕ ܬܫܥܝܬܐ أسطورة ܝܠܗ. ܝܥܢܝ ܒܐܡܪܐ ܝܠܗ ܕܐܟܝ ܡܘܚܐ ܫܩܠ ܠܗ ܚܕ ܒܪܢܫܐ ܥܒܪ ܓܘ ܟܣ ܢܘܢܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܢܐ ܥܓܘܒܐ ܝܘܢ ܒܕܘܙܘܬܐ. ܪܒܐ ܥܓܘܒܐ. ܗܕܝܐ ܣܦܪܚ ܡܢ ܚܕ ܐܢܫܐ ܚܢܦܐ ܕܠܐ ܗܡܢ ܒܐܠܗܐ ܩܕ ܐܗܐ ܡܢܕܝ ܐܡܪ ܠܗ، okay, it's obvious. ܐܝܢܐ ܠܐ ܚܕ ܐܢܫܐ ܕܥܕܬܐ ܩܕ ܐܡܪ ܩܨܬ ܝܠܗ أسطورة، ܝܠܗ legend، ܫܘܥܝܬܐ. ܪܒܐ ܡܦܫܡܢܬܐ ܝܠܗ. ܐܢܐ ܠܐ ܗܡܙܡܢ ܡܘܕܝ تاريخ ܒܐܡܪܐ ܝܠܗ. ܠܐ ܗܡܙܡܢ ܩܐ ܕܝܘܟܘܢ ܝܗܘܕܝ̈ܐ، ܝܕܥܝܬܘܢ ܩܐ ܝܗܘܕܝ̈ܐ ܗܠ ܐܕܝܘܡ ܝܘܡܐ ܟܐ ܣܢܝ ܩܐ ܕܝܢ ܪܒܐ. ܗܠ ܐܕܝܐ ܠܐ ܡܢܫܝܐ ܝܠܗ ܐܝ ܕܝܢܐ ܒܒܠܝ̈ܐ ܥܒܝܕܘ ܒܝܗ ܢܘܒܠܐ ܝܚܣܪ ܠܐܬܘܪ. ܗܝܟ ܠܐ ܡܢܫܝܐ ܝܠܗ. ܐܢ ܝܗܘܕܝ̈ܐ، ܐܢ ܐܗܐ ܩܨܬ ܠܐ ܗܘܝܐ ܗܘܝܬܐ، ܗܝܟ ܥܕܢܐ، ܣܒܒ ܝܗܘܕܝ̈ܐ ܣܢܝ ܠܢ، ܗܝܟ ܥܕܢܐ ܠܐ ܡܕܟܪܝ ܗܘܘ ܠܗ ܩܨܬ ܝܘܢܢ ܢܒܝܐ ܕܝܠܗ ܚܝܫܐ ܠܢܝܢܘܐ. ܗܝܟ ܥܕܢܐ ܠܐ ܡܕܟܪܝ ܗܘܘ ܠܗ. ܡܢܫܝ ܒܣ ܕܐܢܝ ܟܠܗ. ܐܢܐ ܒܬ ܗܡܙܡܢ ܒܣ ܕܚܕ ܐܢܫܐ ܕܝܠܗ ܐܠܗܐ ܘܒܪܢܫܐ، ܕܝܠܗ ܝܫܘܥ ܡܫܝܚܐ، ܒܦܘܡܗ ܩܕܝܫܐ ܕܐܡܝܪܗ: ܕܐܟܝ ܕܝܘܢܢ ܢܒܝܐ ܗܘܐ ܠܗ ܓܘ ܟܣܐ ܕܢܘܢܐ ܬܠܬܐ ܝܘܡܢ̈ܐ ܘܬܠܬܐ ܠܝܠܘ̈ܬܐ، ܗܕܟܐ ܒܬ ܗܘܐ ܒܪܘܢܐ ܕܐܢܫܐ ܓܘ ܠܒܐ ܕܐܪܥܐ ܬܠܬܐ ܝܘܡܢ̈ܐ ܘܬܠܬܐ ܠܝܠܘ̈ܬܐ. ܐܗܐ ܡܢܝ ܝܠܗ ܐܗܐ؟ ܝܠܗ ܡܫܝܚܐ الخالق، ܗܘ ܕܝܠܗ ܒܪܝܐ ܟܠ ܡܢܕܝ. ܐܢ ܡܫܝܚܐ ܚܣ ܠܝ ܐܡܪ ܗܘܐ ܠܗ ܐܗܐ ܡܢܕܝ ܘܠܐ ܝܠܗ ܗܘܝܐ، ܒܣ ܡܫܝܚܐ ܕܓܘܠܐ ܝܠܗ. ܚܣ ܠܝ. ܐܝܢܐ ܡܫܝܚܐ ܒܝܕܥܝܐ ܝܠܗ ܩܕ ܐܗܐ ܡܢܕܝ ܗܘܝܐ ܝܠܗ، ܐܠܐ ܗܝܟ ܥܕܢܐ ܠܐ ܥܒܕ استناد ܠܕܗܘ ܡܢܕܝ ܕܝܠܗ ܗܘܝܐ ܓܘ ܬܫܥܝܬܐ. ܐܢ ܩܨܬ ܕܝܘܢܢ أسطورة ܝܠܗ، ܘܚܕܟܡܐ ܒܬ ܐܡܪܝ ܐܘܦ ܩܨܬ ܕܛܘܦܢܐ ܝܠܗ أسطورة، ܘܚܕܟܡܐ ܒܬ ܐܡܪܝ ܐܘܦ ܩܨܬ ܕܐܕܡ ܘܚܘܐ ܝܠܗ أسطورة. ܐܢܫ̈ܐ ܕܥܕܬܐ ܗܘܝܡܘܢ ܗܫܝܪ. ܐܢܫ̈ܐ ܕܥܕܬܐ ܗܘܝܡܘܢ ܗܫܝܪ. ܘܝ ܐܠܘܟܘܢ، ܘܝ ܐܠܘܟܘܢ، ܐܝܡܢ ܕܗܡܙܡܝܬܘܢ ܕܪܩܘܒܠ ܕܟܬܒܐ ܩܕܝܫܐ. ܘܝ ܐܠܘܟܘܢ. ܣܒܒ ܡܢܝ ܕܦܝܫܠܗ ܝܗܒܠܬܐ ܩܐ ܕܝܗ ܪܒܐ، ܐܡܝܪܗ ܡܫܝܚܐ، ܪܒܐ ܒܬ ܦܝܫܐ ܛܠܝܒܬܐ ܡܢܗ. ܚܕ ܚܕ ܡܢܘܟܘܢ، ܘܐܢܝ ܕܝܢܐ ܒܫܡܥܐ ܙܐ ܡܢ ܩܡ ܬܪܥܐ، ܚܕ ܚܕ ܡܢܢ ܒܬ ܝܗܒܚ ܓܘܘܒ ܒܝܘܡܐ ܕܕܝܘܢ ܩܡ ܐܠܗܐ. ܐܝܢܐ ܘܝ ܠܐܢܫ̈ܐ ܕܥܕܬܐ ܕܠܒܝܫܐ ܝܠܗ ܕܪܓܐ ܩܕ ܐܡܪ ܡܢܕܝܢ̈ܐ ܕܝܢܐ ܓܘ ܟܬܒܐ ܩܕܝܫܐ ܝܢܐ أساطير. ܘܝ ܠܕܗܘ ܐܢܫܐ. ܒܣ ܐܢ ܝܠܗ ܩܨܬܐ ܕܒܪܝܬܐ ܝܠܗ أسطورة، ܘܩܨܬܐ ܕܛܘܦܢܐ ܝܠܗ أسطورة، ܘܩܨܬܐ ܕܝܘܢܢ ܢܒܝܐ ܝܠܗ أسطورة، ܒܣ ܒܬ ܐܡܪܚ ܗܡ ܐܘܦ ܩܨܬܐ ܕܡܫܝܚܐ ܝܠܗ أسطورة. ܡܢܝ ܝܠܗ ܐܡܪܐ ܩܕ ܡܫܝܚܐ ܐܬܝܐ ܝܠܗ؟ ܒܣ ܐܢ ܝܠܗ ܩܨܬܐ ܕܡܫܝܚܐ ܙܐ أسطورة، ܐܘܦ أعمال الرسل، ܪܘܚܐ ܕܩܘܕܫܐ ܠܐ ܝܠܗ ܦܠܝܚܐ ܓܘ ܥܕܬܐ. ܒܣ ܐܢ ܝܠܗ ܗܕܟ، ܒܣ ܐܘܦ ܥܕܬܐ ܝܠܗ أسطورة، ܠܝܬܢ ܥܕܬܐ ܫܘܬܐܣܬܐ 50 ܝܘܡܢ̈ܐ ܡܢ ܒܬܪ ܣܘܠܩܐ ܕܡܪܢ. ܒܣ ܐܘܦ ܦܦܘ̈ܬܐ ܝܢܐ أسطورة. ܒܣ ܐܘܦ ܦܛܪܝܪܟܐ ܘܐܦܣܩܘܦ̈ܐ ܘܐܚܪ̈ܢܐ ܟܠܗ ܝܢܐ أسطورة. ܘܐܚܢܢ ܕܝܘܚ ܟܠܝܐ ܠܐܟܐ ܟܠܢ ܐܕܝܘܡ ܝܘܚ أساطير. ܘܟܠܘܟܘܢ ܕܝܬܘܢ ܒܓܡܥܐ ܩܕ ܫܩܠܝܬܘܢ ܩܘܪܒܢܐ ܟܠܗ ܝܢܐ أساطير ܟܠܗ. ܥܘܠܕܝܐ ܠܢ ܓܢܢ، ܐܢܝ 2000 ܫܢ̈ܐ ܐܚܢܢ ܗܘܡܢܐ ܝܘܚ ܒܚܕ ܡܢܕܝ ܕܠܐ ܝܠܗ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ. ܘܝ ܠܕܐܢܝ ܐܢܫ̈ܐ ܕܐܕܝܘܡ ܒܟܦܪܐ ܝܢܐ. ܘܝ، ܒܟܦܪܐ ܝܢܐ. ܡܢܝ ܕܣܪܒ ܠܝ ܩܡ ܒܢܝ̈ܢܫܐ ܒܬ ܣܪܒܢ ܠܗ ܐܘܦ ܐܢܐ ܩܡ ܒܒܝ ܕܒܫܡܝܐ، ܐܡܝܪܗ ܡܫܝܚܐ. ܒܬ ܣܪܒܢ ܠܗ. ܘܣܪܘܬܐ ܕܡܫܝܚܐ، denial ܕܡܫܝܚܐ، إنكار ܕܡܫܝܚܐ ܪܒܐ ܡܙܕܝܢܐ ܝܠܗ. ܪܒܐ ܡܙܕܝܢܐ ܝܠܗ. So ܗܘܝ ܗܫܝܪ، ܣܒܒ ܩܡ ܕܝܘܢ ܕܐܠܗܐ ܢܘܪܐ ܕܠܐ ܟܡܐ ܝܠܗ ܘܬܘܠܥܐ ܕܠܐ ܡܝܬܐ. ܗܘܝ ܗܫܝܪ ܐܢܝ ܐܢܫ̈ܐ ܕܗܕܟܐ ܗܡܙܘܡܐ ܝܢܐ. ܐܝ ܐܚܪܬܐ ܚܕܟܡܐ ܒܐܡܪܝ ܐܝܟ ܒܫܡܥܐ ܝܘܚ ܘܒܚܙܝܐ ܝܘܚ ܩܕ ܛܝܦܐ ܐܬܘܪܝܐ ܝܗܘܐ ܚܕ ܛܝܦܐ وقح، قبح، ܡܘܣܠܝܐ. ܥܓܘܒܐ ܝܘܢ ܕܘܙܘܬܐ ܡܢܕܪܫ ܒܐܡܪܢ ܩܕ ܐܢܫ̈ܐ ܕܥܕܬܐ ܐܢܐ ܡܢܕܝܢ̈ܐ ܗܡܙܘܡܐ ܝܢܐ. ܘܐܢ ܐܬܬ ܗܡܙܡܬ ܐܕܝܘܡ ܐܡܪܬ ܡܢܝ ܝܢܐ ܐܝܓܗ ܕܗܡܙܘܡܐ ܝܢܐ ܒܣ ܐܬܘܪ̈ܝܐ، ܐܝܡܢ ܕܗܡܙܡܬ ܒܣ ܐܬܘܪ̈ܝܐ، ܒܬ ܗܡܙܡܬ ܒܣ ܐܬܘܪ̈ܝܐ، ܒܬ ܗܡܙܡܬ ܒܣ ܒܒܠܝ̈ܐ، ܒܬ ܗܡܙܡܬ ܒܣ ܟܠܕܝ̈ܐ. ܣܒܒ ܐܚܢܢ ܟܠܢ ܝܘܚ ܚܕ ܛܝܦܐ. ܗܠܒܬ ܣܘܪ̈ܝܢܝܐ ܐܢܝ ܝܠܗ ܫܡܐ ܕܥܕܬܐ، ܐܘܦ ܟܠܕܝ̈ܐ ܫܡܐ ܕܥܕܬܐ ܝܠܗ، تسمية. ܐܝܢܐ ܐܝܓܗ ܕܗܡܙܘܡܐ ܝܘܚ ܒܣ ܕܐܢܝ ܡܢܕܝܢ̈ܐ، ܓܪܓ ܚܕܟܡܐ ܐܢܫܐ ܓܪܫܐ ܩܕ ܐܝܡܢ ܒܐܡܪܐ ܝܘܚ ܩܕ ܐܗܐ ܛܝܦܐ، ܐܝܡܢ ܒܐܡܪܐ ܝܘܬ ܩܕ ܐܗܐ ܛܝܦܐ ܝܗܘܐ ܪܒܐ ܩܫܝܐ ܕܩܕܠܐ، ܪܒܐ ܝܗܘܐ قاسي، ܟܠܢ ܓܪܓ ܝܕܥܚ ܩܕ ܠܐ ܝܢܐ ܟܠܗ ܐܚܟܝ ܐܬܘܪ̈ܝܐ ܗܘܝܐ ܩܫܝܐ. ܟܠ إمبراطوريات ܩܕܡܝ̈ܐ ܝܗܘܐ ܚܝܠܢ̈ܐ. ܟܠ إمبراطوريات ܩܕܡܝ̈ܐ ܡܘܦܠܚܐ ܝܢܐ ܩܫܝܘܬܐ. ܟܠ ܡܘܦܠܚܐ ܝܢܐ ܩܫܝܘܬܐ. ܦܪ̈ܣܝܐ ܡܘܦܠܚܐ ܝܢܐ ܩܫܝܘܬܐ. ܡܨܪ̈ܝܐ ܡܘܦܠܚܐ ܝܢܐ ܩܫܝܘܬܐ. ܪ̈ܗܘܡܝܐ ܐܢܫ̈ܐ ܡܚܝ ܗܘܘ ܠܗ ܠܙܩܝܦܐ. ܟܠ ܐܢܝ إمبراطوريات ܩܕܡܝ̈ܐ ܟܐ ܡܦܠܚܝ ܗܘܘ ܠܗܘܢ ܐܢܝ ܡܢܕܝܢ̈ܐ. ܐܝܢܐ ܐܝܟ ܕܝܢܐ ܒܐܡܪܐ ܚܕܟܡܐ، ܩܡܘ ܐܬܘܪ̈ܝܐ ܒܘܫ ܙܘܕܐ ܫܡܗ ܦܠܛ ܠܗ؟ ܣܒܒ ܐܬܘܪ̈ܝܐ ܐܘܦ ܠܘܚ̈ܐ، ܒܬ ܐܙܠܝܬܘܢ ܐܕܝܘܡ ܓܘ British Museum، ܒܬ ܐܙܠܝܬܘܢ ܓܘ ܒܪܠܝܢ، ܒܬ ܐܙܠܝܬܘܢ ܕܘܟܢ̈ܐ ܐܚܪ̈ܢܐ، ܒܬ ܚܙܝܬܘܢ ܕܐܟܝ ܝܗܘܐ ܓܢܒܪ̈ܐ، ܝܗܘܐ ܚܝܠܢ̈ܐ. ܝܗܘܐ ܚܝܠܢ̈ܐ. ܐܝܟ ܝܗܘܐ ܟܠ ܐܡܘܬ̈ܐ، ܘܝܕܥܝܬܘܢ ܒܠܟܐ ܚܕܟܡܐ ܡܢܘܟܘܢ ܠܐ ܝܕܥܝܬܘܢ. ܐܝܢܐ المملكة الآشورية، الإمبراطورية الآشورية، ܫܘܪܝܬܐ ܝܠܗ ܕܚܕܟܡܐ ܡܢ 2500 قبل الميلاد ܗܠ 612 ܕܝܠܗ ܢܦܠܬܐ. ܝܥܢܝ ܡܨܢ ܐܡܪܢ ܠܘܟܘܢ ܩܘܪܒܐ 2000 ܫܢ̈ܐ ܙܘܕܐ ܒܨܘܪܐ ܗܘܝܐ ܝܠܗ ܚܘܟܡܐ ܕܡܠܟܘܬܐ ܕܐܬܘܪ̈ܝܐ. ܚܘܟܡܐ ܝܢܐ ܐܢܝ ܐܢܫ̈ܐ. ܗܝܓܗ ܐܠܗܐ ܟܐ ܒܣܡܐ ܠܗ ܒܕܐܗܐ ܡܠܟܘܬܐ. ܘܪܒܐ ܓܗ̈ܐ ܗܘ ܗܘܝܐ ܝܠܗ ܩܕ ܡܩܝܡ ܠܗܘܢ ܩܕ ܦܠܫܝ ܡܢ ܝܗܘܕܝ̈ܐ، ܣܒܒ ܝܗܘܕܝ̈ܐ ܝܗܘܘ ܒܩܝܡܐ ܕܪܩܘܒܠ ܕܐܠܗܐ، ܒܥܪܩܐ ܡܢ ܐܠܗܐ. ܐܝܢܐ ܐܠܗܐ ܟܐ ܡܩܝܡ ܡܠܟ̈ܐ ܘܟܐ ܡܢܦܠ ܡܠܟ̈ܐ. 2000 ܙܘܕܐ ܫܢ̈ܐ ܐܝܟ ܐܬܘܪ̈ܝܐ ܚܘܟܡ ܠܗܘܢ، ܐܠܗܐ ܦܘܪܩܐ ܠܗ ܐܗܐ إمبراطورية. ܒܬ ܡܢܦܠ ܐܚܪ̈ܢܐ ܘܒܬ ܡܩܝܡ ܐܚܪ̈ܢܐ. ܐܗܐ ܫܘܠܐ ܕܡܪܝܐ ܝܠܗ، ܠܐ ܫܘܠܐ ܕܝܢ. ܗܝܟ ܥܕܢܐ ܐܚܢܢ ܠܐ ܡܨܚ ܥܒܪܚ ܓܘܗ. ܐܝܢܐ ܐܢ ܐܬܘܪ̈ܝܐ ܝܗܘܘ ܩܫܝܐ ܕܐܢܫ̈ܐ، ܗܐ، ܚܕܟܡܐ ܕܝܢܐ ܒܐܡܪܐ ܓܘ ܬܫܥܝܬܐ ܩܕ ܐܘܦ ܓܠܕܐ ܕܐܢܫ̈ܐ ܫܠܚܝ ܗܘܘ ܠܗ. ܘܐܚܢܢ ܡܦܠܚܚ ܠܗ ܐܚܢܢ ܐܘܐ ܚܒܪܐ. ܐܢ ܠܐ ܗܘܬ ܫܠܝܐ ܛܪܐ ܓܠܕܘܟ ܫܪܚܢ، ܗܐ. ܗܠܐ ܕܝ ܡܦܠܚܚ ܠܗ ܐܚܢܢ. ܗܐ، ܝܗܘܐ ܚܕ ܐܡܦܪܛܘܪܝܐ ܚܝܠܢܬܐ. ܣܒܒ ܓܪܓ ܡܚܙܝ ܗܘܘ ܚܝܠܐ ܩܕ ܦܝܫܝ ܗܘܘ ܠܐܪܥܐ. ܓܪܓ ܡܚܙܝ ܗܘܘ ܚܝܠܐ. ܘܐܢ ܐܕܝܘܡ ܐܬ ܗܡܙܘܡܐ ܒܣ ܕܐܬܘܪ̈ܝܐ، ܩܕ ܐܗܐ ܡܢܕܝ ܥܒܝܕܘ ܝܢܐ. ܓܫܩ ܐܕܝܘܡ ܚܕܪ̈ܘܢܘܟ، ܐܬ ܕܝܘܬ ܗܡܙܘܡܐ ܩܕ ܐܬܘܪ̈ܝܐ ܝܗܘܘ ܩܫܝ̈ܐ. ܩܣܘܐ ܐܝܬ ܗܘܐ ܠܗܘܢ. ܓܫܩ ܚܕܪ̈ܘܢܘܟ. ܓܫܩ ܡܠܟܘ̈ܬܐ ܓܘܪ̈ܐ ܐܕܝܘܡ ܡܘܕܝ ܝܢܐ ܥܒܕܐ ܓܘ ܕܘܢܝܐ. ܓܫܩ ܡܘܕܝ ܙܠܘܡܝܐ ܝܠܗ ܐܕܝܘܡ ܓܘ ܕܘܢܝܐ. ܒܠܟܐ ܐܬܘܪ̈ܝܐ ܒܓܢܝܗܝ ܠܐ ܝܢܐ ܥܒܝܕܘ، ܐܕܝܘܡ ܐܢܝ ܐܬܪ̈ܘܬܐ ܒܥܒܕܐ ܝܢܐ ܕܝܢܐ ܒܫܡܐ ܚܕܟܡܐ ܡܢܝܗܝ ܙܐ ܡܫܝܚܝ̈ܐ. ܓܫܩܘܢ ܓܘ غزة، ܓܫܩܘܢ ܓܘ عراق ܡܘ ܒܪܐ ܠܗ، ܓܫܩܘܢ ܓܘ إيران ܡܘܕܝ ܝܠܗ ܗܘܝܐ، ܓܫܩܘܢ ܓܘ لبنان، ܓܫܩܘܢ ܓܘ Europe ܟܠܗ. القوي يأكل الضعيف. ܝܥܢܝ ܐܚܟܝ ܐܕܝܐ ܫܡܐ ܕܐܬܘܪ̈ܝܐ ܝܗܘܐ ܚܕܟܡܐ ܐܢܫ̈ܐ ܩܫܝ̈ܐ ܘܩܣܘܐ ܐܝܬ ܗܘܐ ܠܗܘܢ. ܐܢܫܐ ܓܪܓ ܗܘܐ، ܐܢ ܕܐܝܢ ܓܪܓ ܕܐܝܢ ܒܟܐܢܘܬܐ. ܐܚܢܢ ܒܝܕܥܝܐ ܝܘܚ ܓܢܢ ܡܢܝ ܕܝܘܚ. ܐܚܢܢ ܒܝܕܥܝܐ ܝܘܚ ܓܢܢ ܡܢܝ ܕܝܘܚ. ܒܪܫܐ ܝܘܚ ܓܢܢ ܡܢ ܕܗܘ ܛܝܦܐ ܝܘܚ، ܗܘܐ ܠܢ ܫܘܗܪܐ ܒܝܗ. ܩܪܚ ܠܗ ܓܢܢ ܐܫܘܪܝܐ، ܐܬܘܪܝܐ، ܐܚܢܢ ܗܘ ܛܝܦܐ ܝܘܚ. ܐܚܢܢ ܠܐ، كنيسة ܠܐ، ܐܝܟ ܕܐܡܪܚ، ܒܚܦܨܠܗ ܝܢ ܗܘ ܐܚܪܢܐ، كنيسة لا تخلق شعبا جديدا. ܝܥܢܝ ܥܕܬܐ ܠܐ ܬܪܨܐ ܚܕ شعب. ܥܕܬܐ ܠܐ ܬܪܨܐ ܚܕ شعب. ܐܢܐ تسميات ܚܪܬܐ ܐܬܐ ܠܗܘܢ. ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܢܐ ܚܪܬܐ ܐܬܐ ܠܗܘܢ. ܐܢܐ ܚܕ 60 ܫܢ̈ܐ، 70 ܫܢ̈ܐ ܙܘܕܐ ܒܨܘܪܐ. ܐܝܢܐ ܥܕܬܐ ܕܟܠܕܝ̈ܐ ܟܠ ܐܝܩܪܐ ܝܕܥܚ ܟܠܢ ܩܕ ܝܗܘܐ ܥܕܬܐ ܕܡܕܢܚܐ 1551 ܫܢܛܐ ܡܢ ܓܘܗ. ܘܣܪܝܢ ܐܘܦ ܐܝ ܚܕ تسمية ܝܠܗ، ܐܝܟ ܕܐܡܪܚ، ܕܬܘܕܝܬܐ. ܐܝܢܐ ܒܚܘܬܡܐ ܒܬ ܐܡܪܢ ܡܘܚܒ̈ܝ، ܐܠܗܐ ܩܐ ܟܠܢ ܟܐ ܒܥܐ، ܐܠܗܐ ܩܐ ܗܝܟ ܚܕ ܡܢܢ ܠܐ ܣܢܐ. ܐܕܝܘܡ ܙܐ ܐܚܢܢ ܐܘܦ ܐܢ ܝܘܚ ܐܬܘܪ̈ܝܐ ܒܝܕܥܝܐ ܓܢܢ، ܒܥܘܬ ܢܝܢܘܝ̈ܐ ܒܥܒܕܐ ܝܘܚ، ܐܝܢܐ ܓܪܓ ܝܕܥܚ ܚܕ ܡܢܕܝ. ܒܝܘܡܐ ܕܕܝܘܢ ܐܝܬܠܢ ܚܕ ܡܢܕܝ. ܐܠܗܐ ܒܬ ܕܐܢ ܠܢ ܠܐ ܕܝܘܚ ܐܬܘܪ̈ܝܐ ܝܢ ܥܕܬܐ ܕܡܕܢܚܐ. ܠܐ ܕܝܘܚ ܟܠܕܝ̈ܐ ܥܕܬܐ ܕܟܠܕܝ̈ܐ. ܘܠܐ ܕܝܘܚ ܣܘܪܝܢܝ̈ܐ ܥܕܬܐ ܕܣܘܪܝܢܝ̈ܐ. ܠܐ. ܝܢ ܙܒܢܣܟܐ ܫܦܝܪ ܡܘܕܝ ܝܘܚ. ܐܠܗܐ ܒܬ ܕܐܢ ܠܢ ܟܠ ܦܘܠܚܢܢ. ܠܕܐܢ ܒܬ ܕܐܢ ܠܢ. So، ܐܠܗܐ ܟܐ ܦܚܠ، ܐܝܓܗ ܕܚܕ ܐܢܫܐ ܬܘܒ، ܐܝܢܐ ܗܪ ܕܗܝ ܥܕܢܐ ܙܐ ܕܝܘܢ ܒܬ ܥܒܕ. عدالة ܕܐܠܗܐ ܝܠܗ. So ܐܚܢܢ ܕܝܘܚ ܒܚܝܐ ܟܠܢ، ܒܬ ܚܝܚ، ܐܢ ܚܝܐ ܠܢ ܓܘ ܬܘܒܬܟܪܘܬܐ ܒܬ ܩܢܚ ܚܝ̈ܐ ܐܒܕܝܢܝ̈ܐ. ܐܝܢܐ ܐܢ ܚܝܐ ܠܢ ܓܘ ܚܝ̈ܐ ܕܫܪܝܚܘܬܐ ܘܡܢܕܝܢ̈ܐ ܐܚܪ̈ܢܐ ܓܘ ܕܐܗܐ ܕܘܢܝܐ، ܒܬ ܩܒܠܚ عذاب الأبد أبدي. So، ܐܝܟܐ ܐܚܢܢ ܡܬܚ ܠܗ ܐܝܕܢ ܐܝܟ ܕܐܡܝܪܗ ܝܫܘܥ ܒܪ ܣܝܪܐ. ܐܠܗܐ ܩܒܠ ܒܥܘܬܘܟ.